ཡ་ལེ་བྲང་རྩེ་དགོན་པ། བྲང་རྩེ་སྐྱོབ་པ་འཇིག་རྟེན་མགོན་པོའི་དགོན་པ་སླེབས་སེན་ཞུ། ཡིན་ནའང་རྗེ་བཙུན་མི་ལ་བཞུགས་ས་འདུག་ཞུ། ཨོ་ལེ་ཨོ་ལེ་སྐྱབས་སྐྱབས་ཡ་མེན་ཞུ། ཇུ་ལེ། ངེ་ཡ་ས་ཆ་ཆེ་ར། ཨེ་ཞིག་སོ། ཞབས་ཏི་ཚང་མ་ཞིག་སོ་ཕུལ་ལ་ད་ཁོང་ཀྲེག་ཀྲེག་ཕི་ལིང་། ཨེ་ཞིག་སོ་ལེ། ཤེས་རིག་ཤེས་རིག་ནུར་ཇ་ཧཱན། བྲང་རྩེ་ཡུལ། བྲང་རྩེ་ཡ་ལེ། ཨོ། གུ་རུ་རིན་པོ་ཆེ།